बेसी भल पाती से बेसी दुख दियंती ईश्वर ताको सेतिकी मारती सेतिकी से सही पारती हेले मु ये सृष्टि सबुठु टाणुआ मनीष ए देख ईश्वर केमती गोटाए पर गोटाए शक्त विद्या मते मारी चली अरे देख मारी मारी तुम हाथटा टाण हो गलानी मत कहीं मारुच एका थरे मारिदब जे मु पूरा खामोश जीवी अरे वो तो चंद्र महापात्र मो वंश बुड़ी जीव तू मरबू गला बेले तो मुहर कहीं पानी टपे दबा को आसबे कि तो सब को बही नवा को कहीं भी आसबे से शुभ दिन केतबे आसो बापा जिते घंटा घंटा सेकेंड घंटा मिनिट घंटा से सब कौटी थे बापा कौटी थे से माने अरे चंद्र अरे तू मद पी पी एत अमनिष हो गलु जे तू शेष घर बासन कुशन नहीं बिकिदेलु एत अभाव पड़ा जे शेष ठाकुर बासन को भी नहीं बिकिदेलु तानले ठाकुर मत एत शीघ्र पाखक ने बापा एत शीघ्र से मत जम पाखक पठेबेनी अरे जमपुर को तो पर जीवु ताहले तू एबे मो घर बाहर अरे बाहर बाहर कहू चली बहुत दूर को चली बापा एते दूर को चली जे तुम डाकिले भी केबे मत पाइबनी केबे पाइबनी मत तुमे मु तो खोजिबी आ सत खोज बापा एते दूर को चल जाइथिबी तमे तमे आज सिना मते घर बाहर कर दउछो हेले काली काली तुम मत ढोल भी कलही खोजिब कहब हाय चंद्र चंद्र रे तू कोठी बापा कोठी तू तुम डाकर प्रतिध्वनि कौन कहू तुम जान बापा से कालर जम बड़ दारुण रे न जाणई दुख सुख बाची नब कंचा रखिव बाचिला दबटी दारुण दुख से जानी बहुत आगुरी अल बस अरे अरे तो बापा अच्छी रे अरे तो बापा अच्छी अरे तू एमती क्या रे अरे तो बापा हृदयटा लुहा का इस्पात हरे तो बापा हृदयटा लुहा का इस्पात मृत्यु छोट पिला बंका बंका अक्षर लिखे से कविता मृत्यु एक करुणा महिषी साथे थाए प्रति मुहूर्त देखो देखो बाबा देखो से करुणा महिषी देखो से के तुम को मारी आछे देखो पड़े जा तो मारना मत पड़े जा देखो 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 बाबा देखो केमती सह सह सब सब पड़ा हो देखो से सब मान भितर दिन मोर सब पड़ा हम बाबा देखो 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 बाबा सह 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 चिला मारे केमती मार को मारी आछती पड़े जा
ପୁଅଟା ହାରିଗଲା ଆଉ କମ ଦିନ ଭିତରେ ସେ ମରିଯିବ। अरे तू एमती अबाग्या कथाबार्ता करना। अरे किसी नहीं करो, किसी हमारी करो। मद पी तुम पुअर दीटा जाक किडनी नष्ट हो जाइए। मिछा कहू तू। मु मिछ कहूँ चल ठीक अच्छे मु जो मेडिकल को जाइली सी से मेडिकल को जाइली कि नहीं पचार पचार तुम पुआ को। अरे चंद्र, अरे मो मुह को चाहे कहलु। अरे बहु जा कहूँ सत ना मिछ। मृत्यु बाबा मृत्यु करुणामयी होता है सब बेले से साथे बाबा सत कहूँ बाबा मेडिकल जाइली बाबा जाइली कर्म करीण फल पाई प्राणीता अवश्य भुंजए। जे जो कर्म करिब से सेई फल पाइब। बाबा तमे भीतर को जाओ, बाबा तमे भीतर को जाओ। मारे मो पुअर बाबा कहिले तमे भीतर को जाओ, जाओ बाबा। गोटे झील को भल पाए ताको बाई किसी दिन पर ताको धोखा दे पुणी स्वामी स्त्री है भी गोटे घर रही भी स्वामी स्त्री संपर्क न रखी ए चंद्र महापात्र एबे देखो देखो मते एबे मो पाखे सब किछ अछि आ सब बड़ कथा होची मु एबे मां होबा को जाउची। सत्या सही पारि तुम जहाँ कह सही माँ बाबा कथा कहले मोटा सही पारि कहीं सही पार तमें कौन भाई सही पार तुम्हें सीना बापा हवा अयोग्य कि मु कहीं माँ पारि अपेक्षा करो खूब कम दिन भितर मु भी देखदेवी मु भी माँ हो पारे से छुआटा को से अंधार भीतर मारिदेवे से छुआटा को एबे मारिदेवे। कौन चंद्र महापात्र जलुच जल आहुरी जल हो जल आहुरी जल कौन कले तमें तमें एत बड़ साहस तमें मो पिलाटा को मारिदेव तमें एत बड़ साहस। हाँ मारिदेवे से छुआटा को एबे एठी मारिदेवे से छुआटा को। अरे तू ये कौन कलु चंडाली स्वामी ऊपर को हाथ उठेलु। अरे तू नरक रे पड़िबू। नहीं बापा बरु एमिति मनुष्य को मारी देले बरु पुण्य हबो। एमिति स्वामी तो भाग्य रे थिले मिले भाग्य थिले मिले बाही सारी थिले भी पाखरे स्त्री थाई भी मध्य जो स्वामी दिन राति मद पियासी सब परि सोई जानती। तमे कहो बापा तमे कहो तमे कौन के संसार करिनो तमे कौन के बापा हेइनो ना ए दुनिया को पुओ जमने बापा हेइ नाती ता अभाव रे पड़ी स्वामी माने निज स्त्री पाखर वर्ष वर्ष ते दूरे रही थांती। अरे से तो पाखरु दूरे रहउतला बोले तू आज ए पर्यंत बंचिचु तू तो ऊपर को हाथ उठाउचु। से जदि स्वामी हबार निशा को चापी देई नथंत ताहले एते बड़ को तो समाज ऊपर आंठे आंठे घास उठंत। बाबा तुम चुप करो बाबा चुप करो किछि को तू चुप रह। कौन कहलु मो पुओ गरीब बोली मद पिउतला मो पुओ अभाव रे पड़ितला बोली तो सहित सुख संसार करूतला। जानिचु रे माँ मो पुओ तोते केते भल पाए सबुदिन राति रे मद पी आसी
ମୋତେ ପଚାରିବ ବାପା ସତିଆ କ'ଣ ଫେରିଲାଣି? ସତିଆ କ'ଣ ଆଉ କେବେ ଫେରିବନି? ବାପା ତମେ ଏମିତି କ'ଣ କହୁଛ? କ'ଣ ପାଇଁ? ଆରେ ମୋର କ'ଣ ହେଇଥିଲା ବାପା? ତୁ ଜାଣିଛୁ ମା ତତେ ସେଇ ରୋଗ ହେଇଛି ଯୋଉ ରୋଗ ହେଲେ ତୁ ପିଲା ଜନ୍ମ କରିବା ମନା। ଯଦି କୌଣସି କାରଣବଶତଃ ତୁ ପିଲା ଜନ୍ମ କରୁ ତାହେଲେ ପିଲା ଜନ୍ମ କରିବା ପୂର୍ବରୁ କିମ୍ବା ପରେ ତାହେଲେ ମାର ମରଣ ହୁଅ ରେ ମା। श्रावण में फगुण रंग थाऊ कि न थाऊ तो प्रेम रही ଏସବୁ କ'ଣ ସତ? ସତ ସତ୍ୟା ସତ ମନେ ପକା ସତ୍ୟା ଆମ ବାହାଘର 2 ମାସ ହେଇଥା ହଠାତ୍ ତମେ ଅଚେତ ହେଇ ପଡ଼ିଲ। ମୁଁ ଡକ୍ଟର ପାଖକୁ ନେଇକି ଗଲି ଆଉ ଡକ୍ଟର ତମର ସବୁ ରିପୋର୍ଟ ଦେଖି କହିଲେ ତମକୁ ସେଇ ରୋଗ ହେଇଛି ଯୋଉ ରୋଗ ହେଲେ ସ୍ତ୍ରୀ ଲୋକମାନେ ପିଲା ଜନ୍ମ କରିବା ପୂର୍ବରୁ କିମ୍ବା ପରେ ଯଦି ସେମାନେ ପିଲା ଜନ୍ମ କରନ୍ତି ତାହେଲେ ମରିଯିବେ। ମୁଁ ଠିକ କହୁଛି ମୋତେ ଆଗ କୁହ ତମେ ଆଜି ପର୍ଯ୍ୟନ୍ତ ଏତେ ସବୁ କଥା ଲୁଚେଇଥିଲ କାହିଁକି? ଜାଣିଛୁ ରେ ମା ଏଇଥିପାଇଁ ଲୁଚେଇଥିଲା ଯେ ତୁ ଜାଣିଲେ ମନ ଦୁଃଖ କରିବୁ ବୋଲି। ଆଉ ତୁ ଜାଣିଛୁ ମା ଚନ୍ଦ୍ର ତତେ କେତେ ଭଲ ପାଏ। ସବୁଦିନେ ମଦ ପିଇ ଆସି ତତେ ଖୋଜିବ ଆଉ ମୋତେ କହିବ ବାପା ସତିଆ କ'ଣ ଘରକୁ ଫେରିନି? ସତିଆ କ'ଣ ଆଉ କେବେ ଫେରିବନି? ମୁଁ ଏବେ କ'ଣ କରିବି ବାପା? ମୁଁ ଏବେ କ'ଣ କରିବି? ମୁଁ ସେଦିନ ରାତି ମୁଁ ବହୁତ ବଡ଼ ମିଛ କଥାଟେ କହିଥିଲି। ବାପା ମୁଁ ଏବେ କ'ଣ କରିବି? ଆଜି କାହିଁ ମୋତେ ବହୁତ ଜୋରେ କାନ୍ଦିବାକୁ ଇଚ୍ଛା ହେଉଛି କାନ୍ଦିବା ପାଇଁ। ମୁଁ ତ ହାତ ଯୋଡ଼ୁଛି ବାପା ଦୟାକରି ତମେ ଏଠୁ ଚାଲିଯାଅ। ମୋତେ ତମ ପୁଅ ସହିତ ଏକାଠି ବସି କାନ୍ଦିବା ପାଇଁ ସୁଯୋଗ ଦିଅ ବାପା। ଏ ମା ମୋ ପୁଅର ଜୀବନ ମରଣ ସବୁ ତୋ ହାତରେ। ମୋ ପୁଅ ବଞ୍ଚିବ କି ମରିବ ସବୁ ତୋ ହାତରେ ରେ ମା। श्रावण में फगुण रंग थाऊ कि न थाऊ तो प्रेम रही ମୁଁ ଯାହା କହିବି ତମେ କରିପାରିବ। ଦେଖ ତମେ ମୋତେ ଯାହା କହିବ ମୁଁ ସବୁ ମାନିବି ହେଲେ ଏ ପିଲାଟାକୁ ନଷ୍ଟ କରିବା ପାଇଁ ତମେ କେବେ ବି କହିବନି ଚନ୍ଦ୍ର। ତମେ ଜାଣିଛ ଚନ୍ଦ୍ର ମୋ ପେଟ ଭିତରେ ପିଲାଟା ଯେମିତି ଗୋଡ଼ ହାତ ବାଡ଼େଇ ଖେଳୁଛି। ମୁଁ ଶୋଇଗଲା ପରେ ପିଲାଟା ଯଦି ମୋତେ ଲାଗୁଛି ଯେମିତି ପିଲାଟା କହୁଛି ଏ ମା
ମତେ କେବେ ମାରିଦବୁନି, କେବେ ବି ମାରିଦବୁନି ମା, କେବେ ବି ମାରିଦବୁନି। ସତ୍ୟା ସତ୍ୟା ଚନ୍ଦ୍ର ଚନ୍ଦ୍ର ଚନ୍ଦ୍ର, ତମେ ତମେ ମତେ କେବେ ଧୋକା ଦବନି ନା, କେବେ ଧୋକା ଦବନି ନା। ଜାଣିଛ ଚନ୍ଦ୍ର, କୌଣସି ଦେହ ସୁଖ ପାଇଁ ମୁଁ ଏ ପିଲାଟାକୁ ପେଟରେ ଧରିନି, କେବଳ କେବଳ ତମରି ଖୁସି ପାଇଁ, ତମକୁ ଟଙ୍କା ଦବା ପାଇଁ, ଆଉ ଆଉ ମୋ ବାବୁ ଆଉ ବାବୁଆଣୀକୁ ଗୋଟେ ପିଲା ଦବା ପାଇଁ, ଖୁସି ଦବା ପାଇଁ। ସତ୍ୟା ଦେଖ, ତୁ ବଞ୍ଚିବୁ, ତୁ ନିଶ୍ଚୟ ବଞ୍ଚିବୁ। ମୋର ଯଦି ଗୋଟେ କଥା ରଖିବୁ, ଚାଲ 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 এই চন্দ্র, ମେଡିକାଲ ଯିବା, ଚାଲ। ଆଉ ଗୋଟେ କଥା ଜାଣିଛ, ମୁଁ ତମକୁ ଆଉ ଗୋଟେ କଥା ଲୁଚେଇଛି। କୋଉ କଥା? ମୁଁ କୌଣସି ଇଞ୍ଜେକ୍ସନ ବନାଇ ଏ ପିଲାଟାକୁ ସୃଷ୍ଟି କରେନି, ବରଂ ବରଂ ସୂର୍ଯ୍ୟ ବାବୁଙ୍କ ସହିତ ଦୈହିକ ସମ୍ପର୍କ ରଖି ଏ ପିଲାଟାକୁ ମୁଁ ସୃଷ୍ଟି କରିଛି। চন্দ্র, তবে তবে মতে মারোনি কি, মতে এ ঘর বাহার করে দিওনি, বাহার করে দিওনি, মতে এ ঘর বাহার করে দিওনি। বহুত বড় ভুল করে দেইছে, ভুল করে দেইছে। তোরে কথা শুনতে সারা পরে মতে কোন ইচ্ছা হচ্ছে কইল? মোর ইচ্ছা হচ্ছে ମୁଁ ତତେ ଦେବି ବୋଲି ଡାକିବା। এই চন্দ্র, କାହିଁକି ଜାଣିଛ ଜାଣିଛ ସତ୍ୟା, ନାରୀମାନେ ନିଜର ଦେହ ସୁଖ ପାଇଁ, ଦାମୀ ଗାଡ଼ିରେ ବୁଲିବା ପାଇଁ, ମାର୍ବଲ ଘରେ ରହିବା ପାଇଁ, ଏସି ରୁମ୍ରେ ଶୋଇବା ପାଇଁ ଅନ୍ୟର ଶଯ୍ୟା ସଙ୍ଗିନୀ ହେଇଯାଆନ୍ତି। ହେଲେ ତୁ ଏମିତି ଗୋଟେ ନାରୀ, ନିଜ ସ୍ୱାମୀର ସୁଖ ପାଇଁ, ନିଜ ପରିବାରର ସୁଖ ପାଇଁ, ଆଉ ଗୋଟେ ବଂଶ ରକ୍ଷା କରିବା ପାଇଁ ସେ ପିଲାକୁ ତୁ ପେଟରେ ଧରିଛୁ ନା। ସତ୍ୟା, ଏକଥା ଶୁଣି ସାରିଲା ପରେ ମୋର କଣ ଇଚ୍ଛା ହଉଛି ଜାଣିଛୁ? ତତେ ଘୃଣା କରିବି ନା ପୂଜା କରିବି? ତମେ ମତେ ଘୃଣା କର, ଯାହା କରିପାରୁଛି କର, କିନ୍ତୁ କିନ୍ତୁ ଏ ପିଲାଟାକୁ ନଷ୍ଟ କରିବା ପାଇଁ ତମେ କେବେ ବି କହିବନି। ମତେ କଥା ଦିଅ, ଏ ପିଲାଟାକୁ ନଷ୍ଟ କରିବାକୁ ତମେ କେବେ ବି କହିବନି। ସତ୍ୟା, ଆରେ ତୋ ରକ୍ତ କିଏ, ମୋ ରକ୍ତ କିଏ? ଚନ୍ଦ୍ର, ଆମ ଦି ଜଣଙ୍କ ରକ୍ତ ପୁରା ଆମ ଦି ଜଣଙ୍କ ରକ୍ତ ଏକ ନା। এই ଏତେ ସବୁ କଥା ତମେ ମନେ ରଖିଛ, ଏତେ ସବୁ କଥା ମନେ ରଖିଛ ତମେ? এই ଆଉ କ'ଣ ମନେ ରଖିଛ କହିଲ? କୁହ। ଭାରି ରୋମାଣ୍ଟିକ ହେଇଯାଉଛ ନା, ରୋମାଣ୍ଟିକ ହେଇଯାଉଛ ନା, ରୋମାଣ୍ଟିକ ହେଇଯାଉଛ ନା। এই ଚନ୍ଦ୍ର, ଜୀବନ ସାରା ଆଖିରେ ଲୁହ ଗଡ଼େଇ ଗଡ଼େଇ, ଜୀବନ ସାରା ଲୁହ ଗଡ଼େଇ ଗଡ଼େଇ ମୁଁ ଥକି ପଡ଼ିଲିଣି, ଆଉ ଏ ଆଖିରେ ଲୁହ ଗଡ଼େଇବନି ବୋଲି ଶପଥ କରିଦେଇଛି। ହେଇ ଚାଲ ଗୋଟେ କାମ କରିବା, ଆମେ ସେ ପଛ କଥାଟାକୁ ମନେ ପକେଇ ଖୁବ୍ ଜୋରେ ହସିବା। ହସିବା? କ'ଣ କହିଲ ତମେ? ମୁଁ ରୋମାଣ୍ଟିକ ହେଇଯାଉଛି? ନାଇଁ ଚନ୍ଦ୍ର, ତମେ କମ୍ କି କଲେଜରେ ତମକୁ ସମସ୍ତଙ୍କୁ ଜାକି ସର ବୋଲି ଡାକୁଥିଲି। ତମେ ବି ବହୁତ ବଦମାସ ଥିଲ। ମୁଁ ବଦମାସ ଥିଲି? ମୁଁ ବଦମାସ ଥିଲି? ଯଦି ମୁଁ ବଦମାସ ଥିଲି ତାହେଲେ କଲେଜ ସରିଲା ପରେ ସବୁଦିନ ସେ ଆଇଜ ପାଖକୁ କାହିଁ ଯାଉଥିଲ? ମୋ ହାତ ସହିତ ହାତ ମିଶେଇ, ମୋ ଆଖି ସହିତ ଆଖି ମିଶେଇ କାହିଁକି ମୋ ପାଖରେ ବସୁଥିଲା? ଆହୁରି ବି କ'ଣ? ସେ ଆଇଜି ପାର୍କରେ ମୋ ପଛପଟ ବେଞ୍ଚରେ ତମେ କାହିଁକି ବସୁଥିଲ? କାହିଁକି ନା ସେ ଜାଗାଟା ମୋତେ ବହୁତ ନିରୋଳା ଲାଗୁଥିଲା, ଆଉ ସବୁଟା ନିରୋଳା ଲାଗୁଥିଲା। ତମ ଗୀତ ଶୁଣିବାକୁ ବହୁତ ଇଚ୍ଛା ହଉଥିଲା, ସେଇଥିପାଇଁ। ଗୀତ ଶୁଣିବାକୁ ବହୁତ ଇଚ୍ଛା ହଉଛି ନା? ଏଇ ଚାଲ ନା, କଲେଜରେ ଫଙ୍କସନରେ ତମେ ଯେଉଁ ଗୀତଟା ଗାଉଥିଲ, ପ୍ଲିଜ୍ ସେଇ ଗୀତଟା ଥରେ ଗାଇଦିଅ। ମୁଁ ଗୀତ ଗାଇବି? ହଁ,
ଏ ଆମେ ଦି ଜଣ ଯୋଉ ଗୀତ ଗାଉଥିଲେ ନା ରାଇଟ୍ ସେ ଗୀତ ନା ସେ ଗୀତ ହଁ ତାହେଲେ ଠିକ ଅଛି ଠିକ ଅଛି ସେଇ ଦୀପ ଅଛି ସେଇ ରାତି ଅଛି କେବେ ତମେ ନାହ କେବେ ମୁଁ ନାହିଁ ସେଇ ଦୀପ ଅଛି ସେଇ ফুল ଅଛି কেবে তমে না কেবে ମୁଁ ନାହିଁ ଆମ ଏ কাহানি ଆମ ଏ কাহানি ଶୁଣିବା ପାଇଁ কেবে তমে না কেবে ମୁଁ ନାହିଁ কেবে তমে না কেবে ମୁଁ ନାହିଁ সামুকা সামুকা गीता